ሰኒ ማስያም ሓይሳም ወሓይሳት መተቐበለትና ሰላም እጃ ቀድም ግልላ ሰዓት ለዳላ ኣኽባር ቀደምኩም ሰለፍ ኣርስ ኣኽባር። ሓክም እቕሊም ምግብ ሓረስቶት ክሎም ኣኪት እግል ኣቱ ትላካ። ንዛም ሃይለ ስላሴ ተረስ ኤርትሪን ላጽሓም ለወደዩ ቀትል ጀማዒ ወድሓላት ተፈከታ። ናቕፋ ንዛም ታዕሊም ለኸስስ ተቕይም ገብኣ። እት ታይላንድ እት ረውደት በለገበ ህጁም ዝያድ 38 ነፈር ትቀተለው። ሐሽም ልኡክ ጀርመን አስክ ጀዚረት ታይዋን ዝያረት ወደ። እት ሄይቲ እብ ሰበብ ሕማም ፍጋር ነዓር እግል ልቕነጽ ክምሰል ቀድር ልትሸረሕ ሀላ። ሓክም እቕሊም ምግብ ሓረስቶት ፈርያት እክሎም አጊድ እግል ለአቱ ትላካ። አሰይድ ፍሳሄ ላሊካ ለቀደመ ሓለት እክል ወኸዛናት እግል ልቀይም፣ ሀለ 5 ኦክቶበር፣ እት መስኡሊን ወምህኒን ሐርስ ወአርድ እንደተላ፣ እት ሙዲርየት ጋላ ነፍሒ፣ እዳራት ደዋይሕ ጸሎት፣ ዐዲ ሓወሻ ወዐዲ ሓሙሽተ ዝያረት እተ ለወደአቱ ወቅቱ። ሓለት አካል እብ ዓመት፣ ዘርእ ሕሩይ ሽንራይ እብ ዓመት፣ ለአርአ ሰይድ ፍሳሄ፣ ሐረስቶት እብ ምህኒን ሐርስ ልትሀይቦም ለጸንሐ ጎማት ሰበት ነፈዐው፣ ምስል ከረም ቅዝር እተይ ብዙሕ እግል ልርከቦ ተምና። ሜምረት ዐማር በቅል እተ ሙዲርየት አሰይድ አማኑኤል ወልደ ጽዮን ሄኒ እተይ አካል ቅርጡት አዝርአት ዜድ እግል ዐብዮት እግል ሐረስቶት ለተሀየበ ምክር ምስል ሽፍር ጠቢዐት ፍገሪት ዐባይ ልትረከብ ምኑ ክምሰል ሀለ አከደ። ሐረስቶት እብ እንክሮም ፈድል ለእሉ ረክበው ጎማት ወዘርእ ሕሩይ እተዮም እት ለዐበ ክምሰል መጽአ፣ ምን ሕሩይ ዘርእ ሽንራይ ምን ሄክታር ሐድ 80 ኩንታል እግል ልርከቦ ሰእየት ክምሰል ቦም አከደው። እት እቅሊም ምግብ ዮም ዓመት ለትዘረአ አርድ 28,091 ሄክታር እት ገብእ፣ ምን እሊ 23,912 ሄክታር አካል፣ 3,460 ህዬ ቅርጡጥ፣ 719 ሄክታር ሄኒ አዝርአት ዜት ክምሰልቱ ምን መክተብ ፈርዕ ውዛረት ሐርስ ወአርድ ለትረከበት ሐብሬ ተአፍህም። ንዛም ሀይለ ስላሴ እት ሰነት 1971 እት ድገ እት አትባ ሀበሮ፣ እት ራስ ኤርትሪን ላጽሓም ለወደዩ ቀትል ጀማዒ እብ ሐበን ትፈቀደ። እት 4 ኦክቶበር ለገብአት ዝክረት 51 ሰነት ሙዲር ሙዲርየት ሀበሮ አሰይድ ፍትዊ ገብረ መስቀል እት አስማዐ ከሊመት፣ ዲበ እት ዮም 29 ሰፕተምበር ሰነት 1971 ለገብአ ፈነ ሕበር እት ቀበት 30 ደቂቀት 89 ምዋጥኒን እብ ለተአሸዕልል ገበይ እት ልትቀተሎ፣ 126 አብያት ምስል ዐፍሹ ክምሰል ወመአሰሳት ክምሰል ነዳ አከደ። ሙዲር ዓም ፈርዕ ዓዳት ወርያደት እቅሊም ዐንሰበ ሰይድ ስራጅ ሐጂ እብ እንክሩ፣ ለእት ድገ እት እትባ ወብዕድ ባካት ኤርትርያ ለገብአ ጀራይም ቃታል አብርያ፣ ተአምርት ሀለ ኤርትርያ ምድረ እንዲ ኢኮን ሸዕበ ኢለአትሐዜነ ለትብል ሲያሰት አስረቶት አንዝመት ኢትዮጵያ ክምሰልተ እንደ አሸረ፣ አጅያል ኤርትርያ እብ ዋጅብ እግል ለአሙሩ አትፋቀደ። ሓክም እቅሊም ዐንሰበ ሰፊር ዐብደለ ሙሰ ሄኒ፣ እት መቅበረት ለአረይ እክሊል ዕንቦበ ሐቆ ለከረ እተ ለአስመዐያ ከሊመት፣ ጀላብ ሀለዮትነ፣ ሕርየትነ ወሙስተቅበልነ ለደፍዐናሁ እስትሽሃድ እግል ንዕፍደ መስኡልየት ክምሰል ብነ አትፋቀደ። እተ መናሰበት ምነ ቀትል ለፈግረው እተ ለሀበወ ሸሃደት፣ ሽንርብ ናይላ ጀራይም ምን አልባብ ምንመ ኢበዴ፣ ሸዐብ ኤርትርያ እስትቅላሉ እንደ አከደ ክምሰል ረአው እት ሸርሖ፣ ለታሪክ እግል ኢልብደ ትፋነው። ለናይ ዝክረት በርናምጅ ጀራይም ሙስተዕምረት ስሙድ ሸዐብ ኤርትርያ ክምሰልሁመ፣ እግል እስትቅላል ለትደፈዐ ዐውል ለሸርሕ በርናምጅ ዕፈ ዓዳት እብ ፍርቀት ቀይሒት ዕንቦባ ቀደመ ዲቡ። ድገ እት እትባ ሐቴ ምና 36 ቀርያት እዳራት ደዋይሕ ሙዲርየት ሀበሮ ዲብ ገብእ፣ ምን ሽብህ መዲነት ዐሪታይ እንክር ቅብለት ምፍጋር ጸሓይ 12 ኪሎ ሜትር እንደ ሬመት ትትረከብ። ኸበር እስትሽሃድ። አሚን ዓም ኮንፈደራልየት ወጠኒ ሸቃለ ኤርትርያ ገዲም ሙናድል ተኸስተ ባይረ፣ ማለ 5 ኦክቶበር ሰነት 2022 እት 69 ዕምሩ እብ ሕማም አስተሽሀዳ። እት ሰነት 1976 እት ቅዋት ሸዕብያ ተሕሪር ኤርትርያ ለተሓበረ ሙናድል ተኸስተ ባይረ፣ አስክ ሰነት 1977 ክምሰል ነፈር ፈርዕ መመቅርሓይት ኤርትርይን እግል ሕርየት እት ኤሮጳ፣ ምን ሰነት 1978 አስክ ሰነት 1979 ነፈር መመቅርሓይት ለጅነት ፈርዕ መሕበር ኤርትርይን ሸቃላ እት ኤሮጳ፣ እት ሰነት 1983 እተ ለገብአ ካልኣይ ሙእተመር መሕበር ሸቃላ ኤርትርያ ክምሰል ነፈር ለጅነት መርከዝየት ወመመቅርሓይት ጀህት እት ኤሮጳ፣ ምን ሰነት 1988 አስክ ሰነት 1990 ህዬኒ፣ እብ ደረጀት ወጠን ነፈር ለጅነት ተንፊዝየት መሕበር ወጠኒ ሸቃላ ኤርትርያ እንደ ገብአ ተሐራ ወከድማ። ሙናድል ተኸስተ ባይረ አስክ ሕርየት ኤርትርያ ሰነት 1971 እት እዳረት ሸዕብ ክምሰል መስኡል መንጠቀት ግብለት ኤሮጳ እንደ ገብአ እብ መሰባል ከድማ። እት ሰነት 1974 እተ ለገብአ ራብዓይ ሙእተመር መሕበር ወጠኒ ሸቃለ ኤርትርያ፣ ሙአስስ ሙእተመር ኮንፌደራልየት ወጠኒ ሸቃለ ኤርትርያ እንደ ገብአ ለተሐረ ሙናድል ተኸስተ ባይረ፣ እግል ዐዱ እብ መትሰባል ከድም ለጸንሐ ምሔርባይ ቱ። ሸሂድ ሙናድል አሚን ዓም ኮንፌደራልየት ሸቃለ ኤርትርያ ሰይድ ተኸስተ ባይረ፣ በዐል ፈራዕ ወአብ ሰለስ ውላድ ቱ። ኮንፌደራልየት ሸቃለ ኤርትርያ እብ እስትሽሃድ ሙናድል ተኸስተ ባይረ ለትሰመዐተ ሐዘን መሪር ዲብ ሸርሕ፣ እግል ዓኢለቱ፣ ናይ ንዳል መለያሙ፣ መሻቂቱ፣ ኤማን ወሰብር ለሀበኩም ትብል። ዐደድ ቀብር ለከስስ ሐብሬ እት ወክዱ እግል ልትሀየብ ቱ። እድንያይት አምዕል ሸለል ደምቀት አረይ ናዩ ላቶም አንፋር ንስደ እበ ትብል ስቅራት ዮም 6 ኦክቶበር እብ ደረጀት ወጠን ዲብ መዲነት አስመረ ትፈቀደት። እት መሕበር ወጠኒ ምስክነ ገሮብ ወዐቅል መስኡል መታብዐት ቅድረት አዳም አሰይድ ያዕቆብ ሀይሌ እተ ለአስመዐ ከሊመት፣ አህምየት እለ ዝክረት አምር ወተረት ሙጅተማዕ እት ዳፍዖት አረይ እሊ ምስክነ እግል ወደሖት ክምሰልቱ አከደ። እተ መሕበር መስኡለት መትሐያብ ወመታብዐት አሰይዳ ይብረአለም የዕብዮ ወመስኡል ዕላቃት ዓማ አሰይድ እዮብ ጸጋይ ሄኒ፣ ምስለ ሕማም ለነብሮ ምዋጥኒን እግል ንራዐ መስኡልየት ለመሕበር ወዋልዴን ክምሰል ኢኮን ወሙጅተማዕ መስኡልየት እንዳ ነስአ እግል ልትዓወን ክምሰል ወጅብ አከዳ። እተ ዕለት እግለ አምዕል ወአህምየተ ለሸርሕ በርናምጅ ማዕሉማት ዓማ ወወራታት ዓዳት ቀርበ። እት ሙዲርየት ናቅፋ በቃዐት ተዕሊም እግል አከዶት ሙደርሲን፣ ዋልዴን፣ ደረሰ ወእዳራት ደዋይሕ ወድው ለህለው ጅህድ እግል ሊዚድ፣ ሓለት ደርስ ወአድረሶት እግል ቀየሞት እተ ለገብአ እጅትማዕ መትፋቀድ ትቀደመ። እተ ሙደራእ፣ ሱፐርቫይዘራት፣ ልጃን ዋልዴን፣ መስኡሊን እዳራት ደዋይሕ፣ መስኡሊን ጀሃት ሕኩመት ለሻረከው እቱ እጅትማዕ፣ መስኡል መዳርስ ለሙዲርየት መምህር ዐብዱላሂ ሳልሕ ነቃስ እንደ ተአመረ፣ ሐል እግል ልትረከብ ተጃርብ ባደሎት ምህም ክምሰልቱ እንደ አሸረ፣ እት አግቡይ አድረሶት ወእዳረት መዳርስ አትሳናይ እግል ልግባእ አትፋቀደው። ሙዲር ሙዲርየት ናቅፋ ሰይድ ያዕቆብ እድሪስ እብ እንክሩ፣ መሻረከት ወባቃዐት ደረሰ እግል አስነዮት ከወኖት ልጃን ዋልዴን እብ ደረጀት ሙዲርየት ወእዳረት ዳሕየት ምህም ክምሰልቱ እንደ አሸረ፣ እግል ዐውቴሁ ጅህድ እግል ልግባእ ትላከ። ሙሽተረከት ደንጎባ፣ አግዳ ሰበብ ፍገሪት ድህርት፣ ሕውና መሻረከት ደረሰ ወመራቀበት ዋልዴን ሕድት ክምሰልተ እንደ አሸራ፣ ሐል እግል ልትረከብ እት ስካን ወደረሰ ተዕቢያት እግል ልግባእ ወቅድረት ምህኒን ዓበዮት ምህም ክምሰልቱ ወደሐው። ሐይሳም መተቅብለትነ ዲብ አክባር ካርጅ እግል ንትዓዴ። ዮም እት ታይላንድ እት ረውደት እበ ለገብአ ህጁም አስልሐት ቀሊል አጀኒት ለልትረከቦ እቶም ዝያድ 38 አንፋር ክምሰል ትቀተለው ወእብ ክቡድ ለጃርሐው ሰበት ህለው ዕልብ ለሞተው እግል ሊዚድ ክምሰል ቀድር ወሳይል እዕላም ሐበረያ። ለህጁም ለወዳ ነፈር ፖሊስ ታይላንድ ለዐለ ስሉሕ ሐቆለ ህጁም አርወሐቱ ኖሱ ክምሰል ቀትላመ ተአመረ። እተ ዐድ እት ሰነት 2020 እበ ለገብአ ሕድ ለሸብህ ህጁም 29 ነፈር ክምሰል ትቀተለው ወሐድ 60 ክምሰል ተሓከሩ ልትአመር። እሊ ክእነ እት ሀላ፣ እት ሜክሲኮ ዮም 5 ኦክቶበር ምስል ዐደዮት ሐሺሽ እበ ልትጻበጥ ህውየቶም ለኢተአመረት ስሉሓም እበ ለወደው ለክፍ ርሳስ ዝያድ 18 ነፈር ክምሰል ትቀተለው ተአመረ። እተ ዐድ ምስል ጀራይም ሐሺሽ እበ ልትጻበጥ ህጁም ሰነትከ አላፍ አንፋር ክምሰል ልትቀተሎ ተቃሪር ለሐብሮ። ኢመስክቦት ዐስከርየት ወአምን ጀዚረት ታይዋን ስዱድ እተ ለሀላ እቱ ወቅት፣ ሐሽም ልኡክ ጀርመን አስክ ጀዚረት ዝያረት እግል ሊደ ዮም 8 ሰብተምበር መዲነት ታይፐይ አታ። ለልኡክ እተ ናይ ሐምስ ምዕል ዝያረቱ ምስል ሰብ ሰልጠት ለጀዚረት እት መጃላት እቅትሳድ ወሲያሰት ክምሰል ለሀድግመ እሙር ሀላ። ድወል ምውዳቅ ጸሓይት ታይዋን ለወድያሁ ናይ ፍተን ዝያረት ሰልፈን ክምሰል ኢኮን፣ እለ ዝያረት ጀርመን ህዬኒ ምን ቻይና መቃወመት እግል ትሳድፈ ክምሰል ትቀድር ተቃሪር ለአፍህሞ። እተ ጀዚረት ለገብአ መትአታታይ ቻይና ቅዋት እንደ ትነፈዐት እብ ሒለት እግል ትጽበጠ ክምሰል ትትቀሰብ ልትቀየም። እብ ሰበብ ላዋሽ እደይ መስኩበት ዐስከርየት ኸሊጅ ታይዋን ልትኬለም ክምሰል ሀለ መተቅብለት ለአሽሮ። ለዝያረት ዲብ እሊ ወርሕ ጎና ታ፣ ዲብ ሰብተምበር በህላ መዓልና ዲብ እሊ ወርሕ ጎና ቱ። ዲብ ብዕድ ኸበር እግል ንትዓደ። እት ሄይቲ እብ ሰበብ ሕማም ፍጋር ነዓር እንሳኒ እግል ልቅነጽ ክምሰል ቀድር ሙነዘመት መጅልስ ቅራን አትአመረት። እሊ ተሕዚር ልታየብ ለሀላ እት ዐደት ቀበት ሳምን እት መዲነት ፖርት ኦ ፕሪንስ ዐስሮታት አንፋር ሐቆ ለአትጸበጠው ቱ። እት ዐድ ቃንጽ ለሀለ ኢመስኩበት አምን ወእጅትማዕየት ለሰበቡ መሻክል ጠለባት አሳሲ ለሕማም ኬልሙ ክምሰል ሀለ ልትአመር። ሕኩመት ሄይቲ እብ ሕማም ሓለት ብጽዓ እውጅት ህሌት። እት ሄይቲ እት ሰነት 2010 ጄሽ ሒፍዛይ ሰላም እበ ሰበበዩ መሻክል ለቀንጸ ሕማም ፍጋር ዝያድ 10,000 ነፈር ክምሰል ሞተው ወዝያድ 800,000 ክምሰል ጸበጠው ተቃሪር ለአፍህሞ። እት ዐድ ለገብእ ላዋሽ እደይ ካርጅ አግደ ሰበብ ኢመስኩበት አምን እጅትማዕየት ወእቅትሳድየት ገብእ ክምሰል ሀለ መተቅብለት ለሐብሮ። ካሒሳም ወሒሳት መተቅብለትና እግል ለሰዓት ለልዳለ አኽባር ዲብላ ታምም ሀላ። ርእስ አኽባር እንዳ ቀረእኩ እግል እትሳረሕ ምንኩም። ሓክም እቅሊም ምግብ ሐረስቶት እክሎም አጊድ እግል ለአቱ ትላካ። ንዛም ሀይለ ስላሴ እት ረአስ ኤርትርይን ላጽሓም ለወደዩ ቀትል ጀማዐት ፈቀዳ። ናቅፋ ንዛም ተዕሊም ለከስስ ተቅይም ገብአ። እት ታይላንድ እት ረውደት እበ ለገብአ ህጁም ዝያድ 38 ነፈር ቀተለው። ሐሽም ልኡክ ጀርመን አስክ ጀዚረት ታይዋን ዝያረት ወደ። እት ሄይቲ እብ ሰበብ ሕማም ፍጋር ነዓር እግል ልቅነጽ ክምሰል ቀድር ልትሸረሕ ሀላ። ደሐን መየው።